ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܡܢܘܟܘܢ ܝܘܚ ܓܘ ܙܘܝܚܐ ܕܪܫ ܫܢܬܐ ܒܒܠܝܬܐ ܐܫܘܪܝܬܐ ܚܕܬܐ، ܗܘ ܕܝܠܗ ܓܘ ܡܕܝܢܬܐ ܕܐܫܘܪܩܛ، ܫܪܓܛ. ܗܠܒܬ ܒܚܙܝܐ ܝܘܚ ܠܐܟܐ ܒܬܪܢ ܝܠܗ ܙܘܝܚܐ، ܟܦܝܫܐ ܝܠܗ ܐܢܫ̈ܐ ܡܢ ܟܠ ܦܢܝ̈ܬܐ ܕܢܘܗܕܪܐ ܘܕܫܬܐ ܕܢܝܢܘܐ ܘܐܪܒܝܠ، ܘܗܪ ܗܕܟ ܟܦܝܫܐ ܝܠܗ ܡܢ ܚܝܢ̈ܐ ܕܡܕܝܢܬܐ ܕܫܪܩܛ ܘܡܕܝܢܬܐ ܕܬܟܪܝܬ ܘܚܕܪ̈ܘܢܐ ܟܠܗ، ܐܢܝ ܕܝܠܗ ܡܚܒܢ̈ܐ ܠܒܝܬ ܥܬܝܩ̈ܐ، ܡܚܒܢ̈ܐ ܠܬܫܥܝܬܝܗܝ ܐܝܟ ܐܬܘܪ̈ܝܐ، ܐܘ ܝܠܗ ܥܪ̈ܒܝܐ ܐܝܢܐ ܝܕܥܝ ܐܗܐ ܬܫܥܝܬܐ ܝܠܗ ܬܫܥܝܬܐ ܕܟܠܗ ܥܝܪܩ. ܒܬ ܚܙܚ ܡܢܘܟܘܢ ܙܘܝܚܐ ܘܕܐܟܝ ܝܠܗ ܙܝܘܚܐ ܒܢܝ̈ ܥܡܢ ܠܐܟܐ، ܦܘܫܘܢ ܡܢܢ. ܡܙܘܝܚ ܠܗ ܥܡܐ ܥܝܪܩܝܐ ܓܘܢܐܝܬ ܘܥܡܐ ܟܠܕܝܐ ܣܘܪܝܝܐ ܐܬܘܪܝܐ ܕܝܠܢܐܝܬ ܠܥܐܕܐ ܕܐܟܝܬܘ ܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ. ܐܗܐ ܥܐܕܐ ܪܒܐ ܕܟܐ ܪܡܙ ܠܫܘܪܝܐ ܕܪܒܝܥܐ ܘܚܘܕܬܐ ܕܚܝܘܬܐ، ܘܐܦ ܝܠܗ ܗܘ ܥܐܕܐ ܒܘܫ ܥܬܝܩܐ ܕܬܫܥܝܬܐ ܕܦܐܫ ܡܙܘܝܚܐ ܓܘ ܐܬܪܐ ܕܒܝܬ ܢܗܪܝܢ ܥܝܪܩ، ܘܟܐ ܪܡܙ ܠܥܘܡܩܐ ܕܬܫܥܝܬܐ ܕܐܗܐ ܐܬܪܐ ܘܡܕܝܢܝܘܬܗ ܦܪܝܫܬܐ ܘܝܕܥܬܐ. ܡܢ ܐܪܥܐ ܠܫܪܓܛ، ܐܫܘܪ ܟܬ، بوابة ܕܐܫܘܪ، أرض ܐܫܘܪ، ܚܕܐ ܡܢ ܡܕܝܢܬ̈ܐ ܒܘܫ ܥܬܝܩܬ̈ܐ ܒܥܝܪܩ ܘܒܟܠܗ ܦܢܝܬܐ ܓܘܢܐܝܬ. ܡܢ ܐܪܥܐ ܕܚܦܩ ܠܗ ܬܫܥܝܬܐ ܥܬܝܩܬܐ ܘܡܕܝܢܝܘܬܐ ܚܩܝܪܬܐ ܕܦܪܝܣ ܠܗ ܥܛܪܐ ܒܣܝܡܐ ܘܡܘܦܪܐ ܠܗ ܢܨܚܢ̈ܐ ܦܪ̈ܝܫܐ. ܡܢ ܐܪܥܐ ܕܐܠܫܪܓܛ ܕܝܗܘܐ ܐܪܫܟܝܬܐ ܕܐܡܦܪܛܘܪܘܬܐ ܪܒܬܐ ܕܩܡ ܩܕܡܝ ܠܗ ܘܐܦ ܗܘܐ ܠܗܘܢ ܥܡܐ ܕܪ̈ܐ ܘܙܒܢ̈ܐ ܕܦܝܫ ܠܗܘܢ ܒܘܗܪܢܐ ܒܝܕ ܒܢܘܢ̈ܐ ܒܪܘܝܐ ܡܢ ܫܘܡܪܝܐ ܘܐܟܕܝܐ ܘܒܒܠܝܐ ܘܐܬܘܪܝܐ، ܐܢܝ ܕܡܘܩܪܒ ܠܗܘܢ ܪܒܐ ܩܐ ܟܠܗ ܒܪܢܫܘܬܐ. ܡܢ ܡܕܝܢܬܐ ܡܘܥܡܪܬܐ ܘܙܗܝܬܐ ܒܐܢܫܐ ܫܪܫܝܐ ܦܬܝܚܐ ܐܝܕܐ، ܕܝܠܗ ܚܕ ܣܗܡܐ ܡܢ ܐܗܐ ܬܫܥܝܬܐ ܘܡܕܝܢܝܘܬܐ. ܡܩܒܘܠܐ ܝܘܚ ܒܫܝܢܐ ܠܟܠܘܟܘܢ ܓܘ ܐܗܐ ܙܘܝܚܐ ܦܪܝܫܐ ܒܥܐܕܐ ܐܬܪܝܐ ܘܐܘܡܬܢܝܐ ܪܒܐ، ܠܐ ܒܠ ܥܐܕܐ ܒܘܫ ܥܬܝܩܐ ܕܩܡ ܝܕܥܐ ܠܗ ܒܪܢܫܘܬܐ ܓܘ ܐܬܪܐ ܕܒܝܬ ܢܗܪܝܢ، ܥܐܕܐ ܕܐܟܝܬܘ ܪܫ ܫܢܬܐ ܐܬܘܪܝܬܐ ܚܕܬܐ، 6772. ܐܗܐ ܙܘܝܚܐ ܕܦܝܫܐ ܝܠܗ ܡܘܪܝܙܐ ܒܝܕ ܓܒܐ ܕܒܢܝ̈ ܢܗܪܝܢ، ܒܪܥܝܘܬܐ ܕܩܝܘܡܘܬܐ ܕܪܘܣܬܩܐ ܕܐܠܫܪܓܛ ܡܝܩܪܬܐ. ܟܕ ܦܝܫܐ ܚܘܕܬܐ ܒܝܘܡܐ ܕ1 ܒܢܝܣܢ ܡܢ ܟܠ ܫܢܬܐ، ܐܗܐ ܦܘܪܣܐ ܥܛܪܢܬܐ ܡܫܚܘܕܐ ܒܫܘܪܝܐ ܕܪܒܝܥܐ ܘܚܕܬܬܐ ܕܚܝ̈ܐ، ܐܝܟ ܚܕ ܣܘܟܠܐ ܡܢ ܣܘܟܠ̈ܐ ܕܐܗܐ ܥܐܕܐ، ܗܘ ܕܐܦ ܟܐ ܗܦܟ ܥܘܡܩܐ ܘܥܬܝܩܘܬܐ ܕܐܗܐ ܡܕܝܢܝܘܬܐ، ܕܐܝܬܠܢ ܐܝܩܪܐ ܕܝܘܚ ܡܢ ܒܢܘܢ̈ܐ ܘܝܪ̈ܘܬܐ ܥܠ ܐܪܥܐ ܕܒܝܬ ܢܗܪܝܢ. ܐܗܐ ܥܐܕܐ ܕܡܙܝܚܝ ܗܘܘ ܠܗ ܐܒܗ̈ܢ ܠܡܬܚܐ ܕ12 ܝܘܡܢ̈ܐ ܒܬܪ ܚܕܕܐ ܡܢ 1 ܘܗܠ 12 ܒܢܝܣܢ، ܒܝܕ ܚܘܦܛ̈ܐ ܘܦܥܠܝܬ̈ܐ ܦܪ̈ܝܫܐ ܠܟܠ ܚܕ ܝܘܡܐ ܡܢܝܗܝ. ܒܫܝܢܐ ܝܬܘܢ ܐܬܝܐ، ܐܝܬܠܢ ܐܝܩܪܐ ܒܗܕܪܬܘܟܘܢ، ܘܐܝܬܠܢ ܐܝܩܪܐ ܒܣܩܒܠܬܘܟܘܢ ܐܠܢ ܥܠ ܐܗܐ ܐܪܥܐ ܒܪܝܟܬܐ، ܥܐܕܐ ܕܐܟܝܬܘ ܪܫ ܫܢܬܐ ܐܬܘܪܝܬܐ ܚܕܬܐ 6772، ܗܘܐ ܒܪܝܟܐ ܠܡܝܩܪܘܬܘܟܘܢ ܘܐܦ ܠܟܠܗ ܥܡܐ ܥܝܪܩܝܐ ܡܝܩܪܐ، ܘܟܠ ܫܢܬܐ ܒܚܕܘܬܐ. ܘܡܢ ܐܢܝ ܙܘܝܚ̈ܐ ܒܐܗܐ ܦܘܪܣܐ ܥܬܪܢܬܐ ܝܗܘܐ ܙܘܝܚܐ ܕܦܝܫ ܠܗ ܡܘܪܝܙܐ ܓܘ ܪܘܣܬܩܐ ܕܐܠܫܪܓܛ، ܚܘܦܪܟܐ ܕܨܠܚ ܐܠܕܝܢ، ܐܗܐ ܪܘܣܬܩܐ ܕܝܗܘܐ ܐܪܫܟܝܬܐ ܩܕܡܝܬܐ ܕܐܡܦܪܛܘܪܘܬܐ ܐܬܘܪܝܬܐ. ܘܚܒܝܫ ܠܗ ܐܗܐ ܙܘܝܚܐ ܡܙܠܬܐ ܒܓܕܐ ܕܐܠܡܘܟܒ ܘܬܪܥܬܐ ܕܬܒܝܪܐ ܗܠ ܡܛܝܬܐ ܠܒܝܬܐ ܕܐܟܝܬܘ. ܘܒܬܪ ܗܕܟ، ܙܘܝܚܐ ܕܚܒܝܫ ܠܗ ܡܡܠܠܐ ܒܐܗܐ ܦܘܪܣܐ ܘܡܘܫܚܬܐ ܘܡܢܗܪܝܬܐ ܒܘܬ ܝܘܡܢ̈ܐ ܘܪܡܙ̈ܐ ܕܐܗܐ ܙܘܝܚܐ ܥܡ ܙܡܝܪ̈ܝܬܐ ܐܘܡܬܢܝ̈ܐ. ܡܢܕܝ ܩܕܡܝܐ ܒܥܝܢ ܡܒܪܟܢ ܪܫ ܫܢܬܐ ܐܫܘܪܝܬܐ ܒܒܠܝܬܐ، 6772 ܫܢ̈ܐ، ܡܢ ܡܕܝܢܬܐ ܕܐܫܘܪ، ܡܢ ܡܕܝܢܬܐ ܪܘܫܡܝܬܐ ܕܐܫܘܪ، عاصمة ܩܕܡܝܬܐ ܕܐܝܬ ܗܘܐ ܓܘ، ܕܒܪܐ ܠܗ ܓܘ إمبراطورية الآشورية، ܕܝܠܗ ܐܟܐ ܕܝܘܚ ܐܕܝܘܡ ܒܝܬ ܐܪܥܐ. ܚܕ ܡܢܕܝ ܦܪܝܫܐ ܝܠܗ، ܝܥܢܝ ܦܨܚܘܬܐ ܪܒܬܐ ܝܠܗ ܛܠܢ ܐܕܝܘܡ ܝܘܡܐ ܬܕ ܕܥܪܚ ܠܐܪܥܬܐ ܕܐܒܗ̈ܬܐ، ܬܕ ܡܙܝܚܚ ܗܘ ܙܘܝܚܐ ܕܥܒܕܝ ܗܘܘ ܠܗ ܒܒܘ̈ܬܢ ܩܡ، ܝܥܢܝ ܒܠܟܐ ܩܡ 2600 ܫܢ̈ܐ ܗܘ ܐܚܪܝܐ ܕܟܡ ܥܒܕܝ ܠܗ ܓܘ ܐܬ ܡܕܝܢܬܐ ܝܠܗ. ܐܕܝܘܡ ܒܥܚ ܡܕܥܪܚ ܠܗ ܘܩܡ ܥܒܕܚ ܠܗ ܘܥܒܝܕܐ ܠܢ. ܦܐ ܒܥܚ إنه ܐܓܪܬܐ ܩܐ الحكومة العراقية، ܩܕ إنه ܥܒܕܐ اهتمام ܓܘ ܐܢ ܫܘܦܢ̈ܐ، ܣܒܒ ܝܠܗ ܚܕ ܝܘܬܪܢܐ ܪܒܐ ܪܒܐ ܬܐ ܐܬܪܐ، ܘܗܪ ܗܕܟ ܒܛܠܒܐ ܝܘܚ ܡܢ الأمم المتحدة، اليونسكو، ܬܕ ܡܣܝܡܝ ܒܠܐ ܠܐܬ، ܝܥܢܝ ܚܕ ܡܢܕܝ ܠܐ بوصف، ܝܥܢܝ، حقيقة، ܝܥܢܝ. ܫܢܬܐ ܐܫܘܪܝܬܐ ܚܕܬܐ، 6772، ܗܘܝܐ ܒܪܝܟܬܐ ܠܟܠ ܒܢܝ̈ ܐܘܡܬܢ ܐܫܘܪܝܬܐ ܕܝܢܐ ܚܝܐ ܓܘ ܥܝܪܩ ܘܒܕܪ ܕܥܝܪܩ، ܘܒܚܝܠܐ ܕܡܪܝܐ ܛܐ ܫܢ̈ܐ ܐܚܪ̈ܢܐ ܘܛܐ ܥܕܢܬ̈ܐ ܐܚܪ̈ܢܐ ܡܨܚ ܡܡܛܝܚ ܩܠܢ ܒܘܫ ܙܘܕܐ. ܗܠܒܬ ܐܝܐ ܝܗܘܐ ܚܕ ܦܘܪܣܬ ܩܕ ܗܕܪܢ ܐܚܢܝ ܐܝܓܗ ܓܘ ܐܫܘܪ، ܝܢ ܕܐܟܝ ܕܐܡܪܚ ܠܗ ܫܪܓܛ ܕܝܠܗ ܡܪܐ ܠܗ ܕܝܐ، ܕܡܚܙܝܚ ܗܝܝܘܬܐ ܕܝܢ، ܐܝܢܐ ܐܘܦܢ ܐܚܢܝ ܝܘܚ ܪܚܩܐ، ܐܝܢܐ ܐܝܬܠܢ ܥܬܝܩ̈ܐ ܐܟܐ، ܐܝܬܠܢ، ܐܝܟ ܕܡܘܕܝ ܠܗ ܛܠܢ، ܐܝܬܠܢ ܙܘܕܐ ܠ117 ܫܘܦܢ̈ܐ ܕܝܠܗܝ ܡܘܬܒܐ ܡܠܟ̈ܐ ܐܫܘܪ̈ܝܐ ܐܟܐ. So ܐܝܐ ܝܠܗ ܚܕܐ ܐܓܪܬܐ ܝܦܚ ܡܡܛܚ ܠܗ إنه ܠܐ ܓܪܓ ܐܬܝܐ ܠܦܪܫܐ، ܫܘܦܢ̈ܐ ܠܐ ܓܪܓ ܐܬܝ ܠܦܪܫܐ. ܐܢ ܕܝܠܗ، ܕܐܟܝ ܕܐܡܪܝ ܠܗ شمال العراق ܝܢ جنوب العراق، ܐܚܢܝ ܐܝܟ ܐܫܘܪ̈ܝܐ ܓܪܓ ܗܘܐ ܠܢ ܚܕ ܫܘܦܐ ܕܓܢܢ، ܟܠ ܐܢܝ ܫܘܦܢ̈ܐ ܐܣܪܝ ܠܗ ܒܐܘܚܕܕܐ، ܠܐ ܦܪܫܝ ܠܢ. ܘܗܪ ܗܕܟ ܡܢ ܫܘܦܢ̈ܐ ܐܚܪ̈ܢܐ. ܦܐ ܛܠܒܚ ܡܢ حكومة العراقية ܒܘܫ ܙܘܕܐ ܗܘܐ ܠܗ اهتمام ܒܕܐܢܝ ܫܘܦܢ̈ܐ، ܘܠܐ ܚܙܚ ܠܗ ܒܕܐܘܐ ܦܨܠܐ، ܝܥܢܝ ܕܐܟܝ ܕܐܡܪܚ ܠܗ ܐܬܝ ܠܡܚܪܘܒܐ، ܐܘܦܢ ܐܝܬ اهتمام ܡܢ ܐܢܫ̈ܐ ܕܫܘܦܐ، ܡܢ مديرية آثار، ܐܝܢܐ ܣܢܝܩܐ ܝܘܚ ܒܘܫ ܙܘܕܐ. ܕܘܙܘܬܐ ܪܒܐ ܚܡܝܠܢ ܩܕ ܐܕܝܘܡ ܝܘܡܐ ܐܬܝܐ ܝܘܚ ܠܐܟܐ، ܪܫܐ ܕܫܢܬܐ ܐܬܘܪܝܬܐ، 6772. ܗܘܐ ܠܗ ܚܕ ܡܢܕܝ ܦܪܝܫܐ ܡܢ ܟܠ ܚܕ ܥܕܢܐ ܕܥܒܝܕܚ ܓܘ ܢܘܗܕܪܐ، ܥܒܝܕܚ ܫܘܦܢ̈ܐ ܐܚܪ̈ܢܐ. ܐܝܢܐ ܠܐܟܐ ܚܕ ܡܢܕܝ ܕܪܫܐ ܐܝܬ ܚܕ ܦܘܪܫܘܢܝܐ ܪܒܐ ܓܘܪܐ، ܐܝܡܢ ܕܥܒܪܬ ܓܘ ܐܪܥܐ ܕܐܒܗ̈ܬܢ ܩܕܡܝ̈ܐ ܐܫܘܪ̈ܝܐ، ܚܙܝܬ ܝܥܢܝ ܡܘܕܝ ܝܗܘܐ ܦܠܝܚܐ ܘܡܘܕܝ ܝܗܘܐ ܡܘܚܙܝܐ ܩܐ ܕܘܢܝܐ. ܘܐܬܝܚ ܠܐܟܐ ܐܕܝܘܡ ܩܕ ܕܐܟܝ ܡܪܚܫܝ ܗܘܘ ܐܢܝ ܡܙܠܬܐ ܘܕܐܟܝ ܡܪܚܫܝ ܗܘܘ ܪܫܐ ܕܫܢܬܐ، ܩܕ ܐܦ ܐܚܢܝ ܬܢܚ ܠܗ ܚܕܐ ܓܗܐ ܐܚܪܬܐ ܬܢܝܚ ܠܐܟܐ ܓܘ ܫܪܓܛ. ܘܗܘܝ ܒܣܝܡ̈ܐ ܪܒܐ، ܐܦ ܐܢܝ ܪܒܐ ܡܗܘܪ ܠܢ، ܐܢܫ̈ܐ ܕܫܪܓܛ، ܘܟܠܗ ܓܡܝܥܐ ܝܠܗ ܘܡܗܘܪ ܠܢ ܒܪܒܐ ܡܢܕܝܢ̈ܐ، ܬܗܘܝܬܘܢ ܒܣܝܡ̈ܐ ܪܒܐ. ܐܕܝܘܡ ܙܝܘܚܚ ܠܐܟܐ ܓܘ ܡܕܝܢܬܐ ܕܫܪܓܛ ܪܫܐ ܕܫܢܬܐ ܕܐܬܘܪ̈ܝܐ، ܪܒܐ ܚܡܠܢ ܘܪܒܐ ܝܘܡܐ ܒܣܝܡܐ ܡܘܥܒܪܢ ܘܗܘܝ ܒܣܝܡܐ ܪܒܐ ܠܩܕܪܐ ܕܡܘܬܒ ܠܗܘܢ ܩܐܠܢ ܓܘ قلعة ܕܐܫܘܪ ܠܐܟܐ ܓܡܝܥ ܠܢ، ܪܒܐ ܒܣܝܡܬܐ ܝܗܘܐ. ܘܪܫܐ ܕܫܢܬܐ ܕܐܬܘܪ̈ܝܐ ܗܘܝܐ ܒܪܝܟܬܐ ܠܟܠܗ. ܒܣܝܡܐ ܪܒܐ. ܐܚܢܝ ܗܠܒܬ ܓܘܒܐ ܠܢ ܒܝܪܬܐ ܕܐܫܘܪ، ܡܕܝܢܬܐ ܕܐܫܘܪ، ܐܝܟ ܚܕܐ ܕܘܟܬܐ، ܝܢ ܐܡܪܚ ܗܘ ܫܘܦܐ ܩܕܡܝܐ ܩܐ ܐܡܦܪܛܘܪܝܬܐ ܐܫܘܪܝܬܐ، ܡܣܒܒ ܩܕ ܡܚܙܚ ܐܡܝܢܘܬܐ ܕܝܢ ܠܙܝܚܬܢ ܒܐܢܝ ܪ̈ܡܙܐ، ܘܚܫܒܚ ܝܠܗ ܚܕ ܡܢܕܝ ܦܪܝܫܐ، ܡܢ ܣܒܒ ܓܘ ܟܠܗ ܐܬܪܐ ܐܚܢܢ ܐܝܬܠܢ ܥܬܝܩ̈ܐ ܘܟܠܗ ܫܘܦܢ̈ܐ ܐܝܬܠܢ ܙܕܩܐ ܘܐܝܬܠܢ ܘܠܝܬܐ ܕܙܝܚܚ ܒܕܐܘܐ ܝܘܡܐ ܒܪܝܟܐ، ܝܘܡܐ ܕܪܫ ܫܢܬܐ ܐܬܘܪܝܬܐ. ܐܝܟ ܕܚܙܐ ܠܢ ܙܘܝܚ ܠܗ ܒܢܝ̈ ܥܡܢ ܠܐܟܐ ܓܘ ܕܐܗܐ ܦܢܝܬܐ ܬܫܥܝܬܢܝܬܐ ܓܘ ܕܐܢܐ ܒܝܬ ܥܬܝܩ̈ܐ، ܘܒܛܠܒܐ ܝܠܗ ܩܕ ܐܗܐ ܙܘܝܚܐ ܒܗܘܐ ܫܢ̈ܐ ܐܚܪ̈ܢܐ ܒܪܥܝܘܬܐ ܕܘܙܝܪܘܬ ܡܪܕܘܬܐ ܥܝܪܩܝܬܐ، ܘܒܗܘܐ ܒܘܫ ܓܘܪܐ ܘܫܘܬܦܢ̈ܐ ܒܗܘܝ ܒܘܫ ܪܒܐ ܘܒܘܫ ܡܘܪܝܙܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܡܕܝܢܬܐ ܕܫܪܓܛ، ܬܫܥܝܬܢܝܬܐ.